နဲ့လို့မင်းမရှိဖာမရှိဟာမငါ့ကိုထင်သေးသလေးပါလေနဲ့လို့မိမထက်တာတဲ့သူမျိုးငါသားရွေးချယ်သွားငါချိန်နဲ့တယ်အသက်ထက်တာတယ်မတာဘူးဆိုတာကတော့လူအကြောင်းဆိုတာပေါင်းကြည့်မှပဲသိရဲ့အမျိုးပါအသက်အတွက်တော့လင်းစိုးမရတဖဖဆိုရဲဘဝကနေလွတ်လပ်ခွင့်ရသွားတာ哦အသက်ချိန်နဲ့တယ်အန်တီအတွက်တော့အန်တီကိုယ်တိုင်မွေးထားမိတဲ့သားအတွက်သားစိုးအမိအဖြစ်နဲ့တတ်တက်လုံးနေသွားမှာလေဘာဘောခွေးရဲ့ဒီလိုဒီနေ့ကိုယ်ကြီးပေးလိုက်တဲ့မိမတယောက်တော့အိမ်ကနေထွက်သွားတာ哦လိုက်မရှာတဲ့အပြင်နင်ကဒီမှာလာပြီးတော့ตายရနေတယ်ပေါ့သူကကိုကြီးပြောရဲ့အာရုံနောက်ရတယ်ဆိုရဲမိမတတော်ရှာမရှိကြရဲ့ဟိုင်ပါလားလာတော့ငါတို့သွားမယ်ပိတ်ခဏလေမောမောတကယ်ပဲအသက်နဲ့ကွာရှင်းကျင်နေရလားဟုတ်တယ်ငါဆိုဖီယာကိုရင်ချစ်တယ်ရပါပြီအခုလိုပြက်ပြက်သားသားဖြစ်ပြီးတဲ့အတွက်မောင်ကျေးဇူးများတင်ပါတယ်ကိုဘယ်ဆိုဖီယာကိုထည့်ရအောင်ပါနော်အန်ထမှာပေါ့ကလေးရဲ့ကျောင်းကိုရဆိုဖီယာရင်ချစ်တယ်ကိုရလဲဆိုဖီယာရဲ့ချက်လေနင်လာတော့ကပါလာတဲ့ပစ္စည်းပဲနင်တည်သွားတော့ငါအရာတန်မှုကြီးရဲ့ပစ္စည်းခိုးပြီးတော့တည်သွားအောင်စဉ်းစားတယ်အသက်ဒီရင်ကိုရောက်လာတကအန်တီကအသက်ကိုဘာတန်မှုကြီးပစ္စည်းများစင်ပေးဘူးလားရှိလို့လဲအသက်အန်တီကိုတခုတော့ပြောပေးရစေအန်တီအသက်ပေါ်မှာမကောင်းပေးနိုင်လို့လေအသက်အန်တီကိုအပြစ်မမြင်ခဲ့ပါဘူးအန်တီအသက်ကိုဘာပဲခိုင်းခိုင်းအသက်အန်တီကိုအပြစ်မမြင်ပါဘူးဒါပေမဲ့အိမ်နောင်ရှိတဲ့သားတယောက်ကိုအမေတယောက်ဖြစ်ပါရက်နဲ့ဖောက်ပြန်နေမှတိတာကိုမတားတာတော့အန်တီကိုအသက်တော်တော်လေးအထင်သေးမိတယ်နင့်လို့မင်းမရှိဖာမရှိဟာမငါ့ကိုထင်သေးသလေးပါလေနင့်လိုမိမထက်တာတဲ့သူမျိုးငါသားရွေးချယ်သွားငါချိန်နဲ့တယ်အသက်ထက်တာတယ်မတာဘူးဆိုတာကတော့လူအကြောင်းဆိုတာပေါင်းကြည့်မှပဲသိရဲ့အမျိုးပါအသက်အတွက်တော့လင်းစိုးမရတဖဖဆိုရဲဘဝကနေလွတ်လပ်ခွင့်ရသွားတာ哦အသက်ချိန်နဲ့တယ်အန်တီအတွက်တော့အန်တီကိုယ်တိုင်မွေးထားမိတဲ့သားအတွက်သားစိုးအမိအဖြစ်နဲ့တတ်တက်လုံးနေသွားပါလေ။ဘာပဲဖြစ်ဖြစ်ပါအစဉ်ပြေကြပါစေလို့ပဲအသက်ဆုတောင်းပေးပါရစေ။ကင်းကဘာမှဆုတောင်းပေးစရာမလိုပါဘူး။ဟုတ်ပါပြီ။ဒါဆိုလည်းအသက်ကိုတော့ခွင့်ပြုပါ။ကြွားကြွားမထတယ်ဘူးလားဘယ်အချိန်ရှိနေပြီလဲအင်တန်ရှင်းရလေးပါလေလို့ပို့စဉ်းစားအောင်အများကငါပဲလုပ်နေရဒီမှာအညီကျမအမေညီလာမပေးနဲ့လို့ကျမဘယ်နှခါပြောရမလဲကျမကိုကိုကြီးချစ်လို့ယူထားတဲ့ကိုကြီးရဲ့မိန်းမနော်ဒီအိမ်ရဝေယဝတ်စာရေးလုပ်ဖို့တိုင်းငှားထားတဲ့အိမ်ဖို့မဟုတ်အညီမက်မလေးမှာဆိုလို့ပြပြပါပြောင်းမယ်အမေကိုပတ်စံလေးနည်းနည်းတော့ပေးပါအောင်
อันนี้ต้องอย่าไปสั่นเบี้ยชื่อเลยแค่เรื่องอย่างเงี้ยงาต้องเอาเบี้ยเนี่ยกิสามาเมียบอกกิสามาเบี้ยเนี่ยเมียเอาเบี้ยไปเนี่ยเว้ยมาเบี้ยเนี่ยเมย์เอาเบี้ยไปเนี่ยเว้ยมาเบี้ยเนี่ยเมย์อเมียเพ่ไอเดียวหรอตาตุ้งเบี้ยเราโยมนี่เนี่ยพะลุงมีโยมมาเลยเมย์โซฟีอาจะเอาไปร้องอย่างกูเลยเมียเมียเบี้ยสกาวเราไม่ยอมเอาละ ชอบเลยสานเนี่ยชิมาเองจีดีบาร์ขายแทนชอบไปบ้างไม่พาสกับพี่ว่าเลยพาสกับพี่ว่าเลยอันนี้ป่วยยังเล่าชิมนี่บ้านเนี่ยอันนี้วิชอบเลยสานเนี่ยมูดี้ยังจีดีจะแทนชอบไปอ่ะมาพี่ต้องมาโมลูเลยจิมาอันนี้ตาจะทำอยู่ท้ายไม่มาเนาะอันนี้จะมีแบบสาวใครใครมาพี่ตอนนี้กูยังไม่บอกไม่ไม่เอาพี่เชื่อเนี่ยเลยไม่ ไม่จะรออยู่ได้ไม่มาแล้วแล้วมีเรื่องจะต้องเอาชาเนี่ยที่ไม่เป็นจะรอไม่รู้จะเสียเปล่าอีกอย่างไม่รอไม่มาเบี้ยเดี๋ยวพี่เขาไปโยงเนี่ยโอ้ตัวเขามากูนี่ได้เปล่าตัวสายฟ้าเขาชอบให้ในหลงหาเบี้ยเนี่ยละกูยังโซฟียากูยังยืนดูเหลวเลยท้ายอะไรอะไร กูเลยไม่ตามพี่นี่รู้ที่ยังเด็กแท้เลยชอบใครมีอะไรมาอะไรเลยกูไม่เห็นเดียวรู้ตัวโบท่ารู้ปะอันนี้อะสูบยาแต่มีเลือดเดียวรู้ตัวโบมาท่าไหนมึงสูบมาแล้วที่ยังแบบมันดีจนเอากูเยอะสูบยาใครจะเก็บเก็บกูยานี่ละจะเก็บโบกูเยอะว่าอะไรนะไม่ จนนอนเนี่ยจนนอนไม่มาไม่เอ็มมาเนี่ยโซบิโร่ไม่เอ็มจนนอนไม่มาพี่ยามพี่ไม่พี่ยามทีนี้อาสาบีจนนอนเนี่ยจนนอนไม่มาที่เอ็มบอกว่านี่เส้นไหนไม่เราทำไม่ได้คุณพ่อมาแล้วตายตาไม่มาตายแล้วพี่ยามตา ตาตาเปลี่ยวๆนี่เลยตอนนี้เราทำไม่เช็ดตัวอาตาบ้าไหมจอยอะวันตาวันอะไรใช่ไหมมีเออมาว่าไม่แน่ปัตตาเปลี่ยวอันนี้ให้เปลี่ยวๆทาร์เราอาตาไม่จำนี่จะทำอันนี้ตีบ้าเลยอ๋อเนี่ยวันสายก็ชอบนี่เลยพอดีไปเลยเอาวันสายชอบเยี่ยมมาสู้ดูละแล้วมาหาบ้าอันนี้อาตา ตอนนี้ชอบยังไงอันที่คะเนี่ยอ่ะเพื่อนสาวอยู่ชอบมุ่งตัวไล่มือรู้ปะอันตาแท้ตาเรามาตาหูสุราหรออันตาจอดอลินซูไม่อยากจะพาพาสุราเพราะว่าเนี่ยลุล่ะคุณชาตัวเราอันตาจีนั่นเองอันที่จอดอลอันที่กูรันมวยทามีเอตตาจอดตาโซอเมริกาเช่นไง ตัดตะลงหนีตัวมาเลย
sin pye cha ba de lo be atat su taung pe ba de तुम्ही काम काय मारा तुम्ही ये तुम्ही क्यों गए दरो मैं काम में मस्तमा नहीं माऊं channel တိုင်းတွင်းနိုင်ရ bonus 30ရတယ် account ဖြင့်ဝေဒချိန်တွင်းနိုင်2000 free ရရှိမှာဖြစ်ပါတယ် DB Go Show ဝင်ဝင်တို့ဖို့အတွက် DB 22ရဲ့ Viber Telegram number 39699 993 993 399 999 3000ကိုဆက်သွယ်ဆောင်ရနိုင်ပါတယ်